ທີ່ຈັງຫວັດຍະໂສທອນ, ທາງຜູ້ວ່າລາຊະການຈັງຫວັດຍະໂສທອນ ກະຮຽກປະຊຸມດ່ວນໜ່ວຍງານທີ່ກ່ຽວຂ້ອງ ຕຽມຮັບມືກັບພາຍຸຄັນແມກີນະຄະ. ທ່ານຜູ້ວ່າເພິ່ນບອກວ່າເພິ່ນຢ້ຳເລື່ອງຂອງວັນທີ 7 ຮອດວັນທີ 10 ພຶສຈິກາຍົນນີ້ ຕ້ອງຕຽມຮັບມືຄ່ະ. ໂດຍທີ່ສາລາກາງຈັງຫວັດຍະໂສທອນ ອຳເພີເມືອງຈັງຫວັດຍະໂສທອນ ນາຍຊານໄຊ ສອນສີວິໄຊ ຜູ້ວ່າລາຊະການຈັງຫວັດຍະໂສທອນ ກະໄດ້ຮຽກປະຊຸມດ່ວນໜ່ວຍງານທີ່ກ່ຽວຂ້ອງ ເພື່ອວາງມາດຕະການຕຽມຄວາມພ້ອມຮັບມືສະຖານະການພາຍຸໂຊນຮ້ອນຄັນແມກີ ຊຶ່ງກະຄາດວ່າຈະເຄື່ອນໂຕເຂົ້າປະເທດໄທ ລະຫວ່າງວັນທີ 7 ຮອດ 10 ພຶສຈິກາຍົນ, ຊຶ່ງນາຍຂັນໄຊ ທັນທິມາ ຮອງຜູ້ວ່າລາຊະການຈັງຫວັດຍະໂສທອນ ແລະກະນາຍສົມໄຊ ບູລະນະ ປະຫຼັດຈັງຫວັດຍະໂສທອນ ພ້ອມດ້ວຍຫົວໜ້າສ່ວນລາຊະການ, ຫົວໜ້າສຳນັກງານປ້ອງກັນ ແລະ ບັນເທົາສາທາລະນະໄພ, ຫົວໜ້າສ່ວນລາຊະການທີ່ກ່ຽວຂ້ອງ ກະເຂົ້າຮ່ວມປະຊຸມຢ່າງພ້ອມພຽງກັນ, ໃນຂະນະທີ່ທັງເກົ້າອຳເພີ ເກົ້າແຫ່ງກະເຂົ້າຮ່ວມປະຊຸມຜ່ານລະບົບອອນລາຍ, ໃນຂະນະທີ່ກອງອຳນວຍການປ້ອງກັນ ແລະ ບັນເທົາສາທາລະນະໄພຈັງຫວັດຍະໂສທອນ ໄດ້ອອກປະກາດແຈ້ງເຕືອນປະຊາຊົນ ໃຫ້ເຝົ້າລະວັງ ແລະ ກະຕຽມຮັບມືຜົນກະທົບຈາກພາຍຸຄັນແມກີ ຊຶ່ງກະຈະເຮັດໃຫ້ເກີດຝົນຕົກໜັກໃນບາງພື້ນທີ່ ໂດຍສະເພາະພື້ນທີ່ສ່ຽງໄພ, ຂໍໃຫ້ປະຊາຊົນລະມັດລະວັງນ້ຳຖ້ວມฉัບພລັນ, ນ້ຳຖ້ວມຂັງ ແລະກະດິນໂຄນຖະຫຼົ່ມ. ໃນສ່ວນຂອງການຈັດການນ້ຳ ກະໃຫ້ມີການເຝົ້າລະວັງເລື່ອງຂອງອ່າງເກັບນ້ຳຂະໜາດກາງ ທີ່ມີປະລິມານນ້ຳຫຼາຍກວ່າຮ້ອຍລະ 80 ຂອງຄວາມຈຸເກັບກັກ ເພື່ອປ້ອງກັນພາວະນ້ຳລົ້ນ ຫຼືວ່ານ້ຳເອ່ອເຂົ້າຖ້ວມພື້ນທີ່ກະເສດຕະກຳ ແລະກະທີ່ຢູ່ອາໄສຂອງປະຊາຊົນ. ໃນຂະນະທີ່ຜູ້ວ່າລາຊະການຈັງຫວັດຍະໂສທອນ ເພິ່ນກະເນັ້ນຢ້ຳໃຫ້ທາງກອງອຳນວຍການປ້ອງກັນ ແລະ ບັນເທົາສາທາລະນະໄພອຳເພີ ທຸກອຳເພີ, ອົງກອນປົກຄອງສ່ວນທ້ອງຖິ່ນ ແລະກະໜ່ວຍງານທີ່ກ່ຽວຂ້ອງ ຕິດຕາມສະຖານະການຢ່າງໃກ້ຊິດ ແລະກະບູລະນາການການເຮັດງານຮ່ວມກັນຢ່າງມີປະສິດທິພາບ, ໂດຍສະເພາະການແຈ້ງເຕືອນປະຊາຊົນໃນພື້ນທີ່ສ່ຽງໄພລ່ວງໜ້າ, ເນັ້ນຢ້ຳໃຫ້ທຸກໜ່ວຍງານ ຕຽມຄວາມພ້ອມໃນດ້ານບຸກຄະລາກອນ, ເຄື່ອງມື, ເຄື່ອງຈັກກົນ ແລະກະອຸປະກອນຕ່າງໆ ໃຫ້ພ້ອມອອກປະຕິບັດການຊ່ອຍເຫຼືອປະຊາຊົນໄດ້ທັນທ່ວງທີເມື່ອເກີດສະຖານະການສຸກເສີນ. ນອກຈາກນີ້ກະຍັງກຳຊັບໃຫ້ກຳນັນ, ໃຫ້ຜູ້ໃຫຍ່ບ້ານໃຊ້ສຽງຕາມສາຍ ແລະກະຊ່ອງທາງສື່ສານໃນທ້ອງຖິ່ນ ປະກາດແຈ້ງເຕືອນ ແລະກະໃຫ້ຂໍ້ມູນແກ່ປະຊາຊົນຢ່າງທົ່ວເຖິງໃຫ້ເຖິງທີ່ສຸດ. ຫາກປະຊາຊົນປະສົບໄພ ແລະກະຕ້ອງການຄວາມຊ່ອຍເຫຼືອ ກະສາມາດຕິດຕໍ່ໄດ້ຕະຫຼອດ 24 ຊົ່ວໂມງ ທີ່ກອງອຳນວຍການປ້ອງກັນ ແລະ ບັນເທົາສາທາລະນະໄພ ທັງເກົ້າອຳເພີ, ອົງກອນປົກຄອງສ່ວນທ້ອງຖິ່ນໃນພື້ນທີ່ ແລະກະສາຍດ່ວນ 1784 ຂອງກອງອຳນວຍການປ້ອງກັນ ແລະ ບັນເທົາສາທາລະນະໄພຈັງຫວັດຍະໂສທອນນັ້ນເອງຄ່ະ.